ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜିର୍ ମିନି ବ୍ଲଗ୍କେ ସମସ୍ତକେ ୱେଲକମ୍ ସାଙ୍ଗମାନେ। ଆଉ ଏବେ ଜଷ୍ଟ ମୁଇଁ ଗାଧେଇ କରି ଆସଲି। ଆଉ ମୋର୍ ଲାଡୁକେ ଦେଖୁଛେ କାଣା କରୁଛେ। କାନ ମୋର୍ ମାସୁମ ବଚ୍ଚାକେ କେତେ ସ୍ମାଇଲ୍ କରୁଛେ। ହାଇ କରିଦିଅ ମା। ହାଇ। ଗୁଡ୍ ମର୍ଣ୍ଣିଂ ଲାଡୁ। କେନ୍ତା ହସୁଛେ ଦେଖ। ମା, ମଶା ବସୁଛେ, ବର୍ଷା ହଉଛେ ନା, ତ ମଶା ମାନେ ବି ବାପ ରେ ବାପ। ଆଜିର୍ ଲଞ୍ଚରେ କାଣା କାଣା ବନେଇଛେ ସାଙ୍ଗମାନେ, ଦେଖଉଛେ ଆପଣଙ୍କୁ। ଇଟା ହେଲା ଡାଲି, ଦେଖ, ମୁଗ୍ ଡାଲି, ଗରମ ଅଛି ଏବେ ଜଲଦା ଗାଉ ଡାଲି। ଆଉ ଇନ କରିଦେଇଛେ ଭାତ, ଆଉ ଇନ ହେଲା ଫୁଲକୁବି, ତାପରେ ସଜନା, ତାପରେ ହେଲା ବରବଟିକେ ଭଜା କରିଛେ। ଆମର ଆଡ଼େ ଯେତେ ସେ ବର୍ଷା ହଉଛେ ସାଙ୍ଗମାନେ, କୁହନି ଆରେ, ମାନେ ମହାବାତ୍ୟା, ବୁଝିପାରୁଛନ୍ତି ତ? ବାତ୍ୟା ବେଲେ ବାତ୍ୟା। ଆପଣ ଆଡ଼େ କେତେ ବର୍ଷା ହଉଛେ ଟିକେ କମେଣ୍ଟରେ ଜଣାବେ ତ। ଆଉ ଆମର ଆଡ଼େ ବର୍ଷା ହଉଛେ ତ ଘର ଭିତରେ ଭିତରେ ପୁରା ପାଣି ପଶି ଯାଉଛି। ଆପଣଙ୍କୁ ଦେଖଉଛେ ଯେ ଜଣେ ଲୋକର ଘରେ କେତେ ପାଣି ପଶିଛେ, ସେମାନେ କେନ୍ତା କରି ପାଣିକେ କାଢୁଛନ୍। ଦେଖନ୍, ବର୍ଷା ଯେତେ ହଉଛେ, ଦେଖନ୍ ସାଙ୍ଗମାନେ, ପୁରା ତାଙ୍କର ଘରେ ଫୁଲ୍ ହେଇଯାଇଥିଲା ପାଣି। ଇଆଡ଼େ ପାଇପ୍ ଲଗେଇ କରି ବାହାର କରୁଛନ୍। ମାନେ ଏତେ ବର୍ଷା କଣ୍ଟିନ୍ୟୁ ଚାଲିଛି। ଆମେ ସେ ଫୋର୍ଥ ଫ୍ଲୋର୍ ଉପରେ ଅଛୁ ବୋଲିକରି, ନାଇଁ ତ ଏନ୍ତା ଅବସ୍ଥା ହେଇତା। ଦେଖ, ଏଇଟା ହଉଛି ଗୋଆର ବର୍ଷା। ଆସିଲା ଏବେ ଡ୍ୟୁଟିରୁ, ତାଙ୍କର ଲାଗି ଟିକେ ପାସ୍ତା ଆଉ ଚାଏ। ବର୍ଷା ହଉଛେ, ବର୍ଷା ପାଗରେ। ଆଉ ଦେଖ ଟିକେ। ଦେଖେ ଦେଖେ କେ ଛାଡ଼, ଚାଲ ଖାଅ। ପଡ଼ିଯିବା। ଯେ ଗୋଟେ ମଣିଷ ଇନ ବସିକରି ଦେଖୁଛେ, ଟିକେ ଚିନ୍ତା ଭାବନା ନାଇଁ ଲାଗବାର, ଏତେ ଦୟା ମାୟା ନାଇଁ ହେ। ହସା ଲାଗୁଛେ। ଖୁଏଇ ଦେସି ଟିକେ ନାଇଁ ବୋଲ। ଦେଖ ସାଙ୍ଗମାନେ। ତ ଆଜିର ଭିଡ଼ିଓ ଇନରୁ ଶେଷ କରୁଛେଁ। ଏନ୍ତା ବି ମନ୍ ନାଇଁ ଖୁଆବାରେ। ତ ଟିକେ କମେଣ୍ଟରେ ଜଣାବେ ଯେ କାର କାର ଘରେ ଏନ୍ତା ହେସି। କଷ୍ଟ କରି କରି ମାଇଝି ବନେଇ ଦେବା ଆର୍ ଆରାମସେ ଖାଏ। ରହିଲି, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ, ବାଏ ବାଏ। ଫିର୍ ଦେଖାମା ଆଉ ଗୋଟେ ଫ୍ରେଶ୍ ବ୍ଲଗ୍ରେ।